ཆོས་གྲོགས་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་ཞུ་ཅེས་དང་མཉམ་དུ། དེ་ནི་དེ་རིང་གི་སྤྱོད་འཇུག་གི་ཕྱག་དཔེ་ཡང་ན་སློབ་ཚན། དེ་ནི་མཚམས་པོ་ནི་ཞུས་པ་ཡིན་ན་སྤྱོད་འཇུག་གི་ཤོ་ལོ་ཀ་34པ་གཟིགས་ས་མཛད་དང་། གང་ཞིག་དེ་འདྲའི་རྒྱལ་སྲས་སྦྱིན་བདག་ལ། གལ་ཏེ་ངན་སེམས་སྐྱེད་པར་བྱེད་པ་དེ། ངན་སེམས་སྐྱེས་པས་གྲང་ཞིང་བསྐལ་པ་ནི། དམྱལ་བར་གནས་པར་གྱུར་ཅིང་ཐུབ་པས་གསུངས། ཟེར་ཚིག་མ་ང་དང་ནམ་ཡིན་ན་དེ་ནི་ཡིད་དུ་བོར་ཤ་ཞིག་ཡང་མེད་ན་དེ་ནི་དུས་རྒྱུན་དུ་དེ་ནི་ང་དང་ཡུ་དེ་ནི་བཞེད་མ་བཞེད་ད་བོར་ཤ་ཅིག་གསུང་ང་མཛད་དེ་ནོག། ང་ལ་བསླབ་བྱ་མ་ད་རྩ་ཆེ་མིག་ས་ལ་མཛད་དེ་ནོག། ཡུ་ཅི་ནོག་ཞུ་བ་ཉམ་པོ། དེ་ནི་མདང་ང་དང་ངི་བྱང་ཆུབ་སེམས་དཔའ་ལ་དེ་ནི་བསྟོད་པའི་བསྟོད་པ། དེ་ནི་ད་བྱང་ཆུབ་སེམས་དཔའ་ཁྱེར་སྦྱིན་བདག་ཚང་མའི་སང་ཆེ་ཤོས་པོ་ནོག་ཟེར་ཡོད་ས་ལ། དེ་ནི་བྱང་ཆུབ་སེམས་དཔའ་པོ་ཅིའི་སྦྱིན་བདག་ཟེར་ཏེ་ནོག་ཞུ་བ་ཉམ་པོ། བྱང་ཆུབ་སེམས་དཔའ་བོའི་དེ་ནི་ང་དང་ཡིད་ལ་བསམ་པ་ཐམས་ཅད་རྫོགས་ཅེས་ཡང་ན་དེ་ནི་ང་དེ་བསམ་པ་ཐམས་ཅད་འགྲུབ་ཅེས་སི་སྦྱིན་བདག་པོ་ཁོང་ངི་ནི་མཛད་དེ་ནོག་ཟེར་རེ། དོ་ཡང་དེ་ནི་ང་དང་གཅིག་པོ་མ་ནོག། སེམས་ཅན་གྲངས་མེད་པ་དང་མཐའ་མེད་པ་དང་མུ་མེད་པ། དོ་ཡང་དེ་ནི་ང་དང་དུས་གཅིག་མ་ནོག། དུས་གཉིས་མ་ནོག། དེ་ནི་ང་དང་ཇི་སྲིད་འཚོའི་བར་དུ་ཡང་ན་སྐྱེ་བ་ནས་ཚེ་རབས་ཐམས་ཅད་དུ་དེ་ནི་ང་དང་བསམ་པ་ཐམས་ཅད་འགྲུབ་ཅེས་སི་བདེ་བར་གཤེགས་པའི་ཆོས་བླ་ན་མེད་པ་པོ་སུས་སྦྱིན་བདག་བྱུང་ནོག་ཟེར་ན་བྱང་ཆུབ་སེམས་དཔའི་དེ་ནི་དུས་རྟག་ཏུ་སྦྱིན་ན་ནོག་ཟེར། དེ་ནི་བྱང་ཆུབ་སེམས་དཔའ་སྦྱིན་བདག་ཚང་མའི་སང་ཆེ་ཤོས། ད་དེ་རིང་དེ་ནི་ང་དང་བྱང་ཆུབ་སེམས་དཔའ་པོ་སྦྱིན་བདག་ཡིན་ཆེན་མིག་ཡིན་པ་མ་ཟད་བྱང་ཆུབ་སེམས་དཔའ་ཁྱེར་ཞིང་མ་ཁྱད་པར་དུ་འཕགས་པ་ཞིག་ཡིན་ནོག་ཟེར། ཞིང་ཟེར་ཉམ་པོ་དེ་ནི་ང་དང་ས་ཆ་ཙོགས་པོ་ཡང་ན་དེ་ནི་བསོད་ནམས་བསགས་ཅེས་སི་དེ་ནི་ཞིང་། དེ་ནི་མ་དེ་ནི་ཁྱད་པར་དུ་འཕགས་པ་ཡིན་ནོག་ཞུས་ཏེ་ནོག་ལ། ཏོ་དེ་ནི་ཕྱག་དཔེ་ཁོ་རང་ན་གཟིགས་པ་ཡིན་ན། གང་ཞིག་དེ་འདྲའི་རྒྱལ་སྲས་སྦྱིན་བདག་ལ་ཞུ་རུ་ག་ལ་ཚིག་དང་པོའི་ཀ། གང་ཞིག་ཞུ་ན་དེ་ནི་མདང་ནས་ཞུ་མཁན་ཙོགས་ལ། གང་ཞིག་ཟེར་ཉམ་པོ་སུ་གང་ཞིག་ཞུས་ཏེ་ནོག་ལ། མི་སུ་ཞིག། ཡང་ན་དེ་ནི་མི་ངན་པ་སུ་ཞིག། ཡང་ན་དེ་ནི་སུ་ཞིག་ལ་ཞུས་ཏེ་ནོག་ལ། དེ་འདྲའི་རྒྱལ་སྲས་སྦྱིན་བདག་ལ་ཞུ་ཉམ་པོ་མདང་ནས་ཞུ་མཁན་ཙོགས་སེ། དེ་ནི་སེམས་ཅན་ཐམས་ཅད་ལ་དུས་རྟག་ཏུ་ནམ་ཡིན་ན་དེ་ནི་ང་དང་དེ་ནི་སྦྱིན་བདག་མཛད་མཁན། ཡང་ན་དེ་ནི་སེམས་ཅན་ཐམས་ཅད་དེ་དུས་རྟག་ཏུ་ནམ་ཡིན་ན་ཡང་དུས་རིང་པོའི་བར་དུ་སེམས་ཅན་གྲངས་མེད་པ་དང་མཐའ་མེད་པ་ལ། དེ་ནི་ཆོས་སྦྱིན་མཁན། དེ་ནི་བདེ་བར་གཤེགས་པའི་ཆོས་ཚུལ་སྦྱིན་མཁན། དེ་ནི་དེ་ཙོགས་སེ་དེ་ནི་བྱང་ཆུབ་སེམས་དཔའ་ལ་ཞུས་ཏེ་ནོག། གང་ཞིག་དེ་འདྲའི་རྒྱལ་སྲས་སྦྱིན་བདག་ལ་ཞུ་མེད། རྒྱལ་སྲས་ཟེར་ན་བྱང་ཆུབ་སེམས་དཔའ། ཧ་ལ། སེམས་ཅན་ཐམས་ཅད་ལ་སྦྱིན་བདག་བཅོ་མཁན་ནི་བྱང་ཆུབ་སེམས་དཔའ་ལ་ཞུས་ཏེ་ནོག། གལ་ཏེ་ངན་སེམས་སྐྱེད་པར་བྱེད་པ་དེ། གལ་ཏེ་སུ་ཞིག་གིས་ནོར་རེ་དེ་ནི་ངན་སེམས་སྐྱེས་པ་ཡིན་ན། དེ་ནི་ལག་པ་བཀོལ་ཅེས་རྡུང་ཅེས་དང་རྒྱབ་ཅེས་དང་དེ་ནི་ང་དང་ཁྲག་ཕིངས་དང་ཅེས་ཙོགས་སད་དང་ཅེས་དང་དང་པོ་སྤེ་ར་ཁོ་རང་ཨི་ཁ་མ་ཁྱོང་ཞུས་ཏེ་ནོག། སེམས་མེད་ན་ངན་པའི་རྩེབ་ཀྱིས་འཁོར་བ་ཡིན་ན། ངན་སེམས་སྐྱེས་པའི་གྲངས་བཞིན་ཟེར་ན་དེ་ནི་ངན་སེམས་གཅིག་སྐྱེས་ན་གཅིག། གཉིས་ཡིན་ན་གཉིས། གསུམ་ཡིན་ན་གསུམ། ངན་སེམས་གཅིག་སྐྱེས་པ་ཡིན་ན་བསྐལ་པ་གཅིག་དམྱལ་བའི་ནང་འདུག་དགོས་ཤེས། ངན་སེམས་སྐྱེས་པ་ཡིན་ན་ངན་སེམས་གཉིས་སྐྱེས་པ་ཡིན་ན་ཨ་ནི་ངན་སེམས་བསྐལ་པ་གཉིས་གནས་དགོས་ཤེས། ཧ་ལ། ངན་སེམས་བརྒྱ་ཕྲག་སྐྱེས་པ་ཡིན་ན་དེ་ནི་བསྐལ་པ་བརྒྱ་ཕྲག་བར་དུ་དེ་ནི་ང་དང་དེ་ནི་དམྱལ་བ་འདུག་དགོས་ཤེས། ཡང་མེད་ན་དེ་ནི་ང་དང་བསགས་པ་སྐད་ཅིག་གིས་འཇོམས་དེའི་ཕྱིར་ཟེར། དེ་ནི་ང་དང་དབུ་མ་འཇུག་པ་ནས་གསུངས་མཁན་ཙོགས་ལ་བྱང་ཆུབ་སེམས་དཔའ་ཀུན་ལ་དེ་ནི་ཙ་པིག་ཅིག་ཁོང་ཁྲོ་སྐྱེས་པ་ཡིན་ན་སྐད་ཅིག་གཅིག་སྐྱེས་པ་ཡིན་ན་ཡང་ན་སེ་ཀན་གཅིག་སྐྱེས་པ་ཡིན་ན་གྲངས་བཞིན་ཟེར་མཁན་པོ་ངན་སེམས་སེ་ཀན་གཅིག་གི་གྲངས། ཧ་ལ། ཡང་མེད་ན་ཐེངས་མ་གཅིག་ལ་གོ་ཆོད་ཀྱག། ཡིན་ན་ཡང་དེ་ནི་སློབ་དཔོན་ཟླ་བ་གྲགས་པས་གསུངས་ཅེས་ལ། ཨ་ནི་སྐད་ཅིག་བསགས་པ་སྐད་ཅིག་ཟེར་ཡོད་ནོག་ལ། དེ་ནི་སེ་ཀན་གཅིག་སྐྱེས་པ་ཡིན་ན་དེ་ནི་སེ་ཀན་རེ་རེའི་གྲངས་དང་མཉམ་པ་དེ་ནི་དམྱལ་བ་ལ་གནས་དགོས་ས་ནོག་ཟེར་དོ་ཧ་ལ། བསྐལ་པ་དམྱལ་བའི་ནང་འདུག་དགོས་ས། སེ་ཀན་གཅིག་སྐྱེས་པ་ཡིན་ན་བསྐལ་པ་གཅིག་དམྱལ་བའི་ནང་གནས་དགོས་ཤེས། སེ་ཀན་གཉིས་སྐྱེས་པ་ཡིན་ན་དེ་ནི་བསྐལ་པ་གཉིས་དམྱལ་བའི་ནང་གནས་དགོས་ཤེས། ད་དེ་ནི་གྷན་ཊ་གཅིག་སྐྱེས་ན་ད་བསྐལ་པ་60དམྱལ་བའི་ནང་གནས་དགོས་ས་ནོག་ལ། ད་དེ་ཟུག་ཅིག་ནོག་པ། ཏོ་སོང་པ་ཟེར་ནི་ངན་སེམས་སྐྱེ་བའི་གྲངས་བཞིན་བསྐལ་པ་ནི། དམྱལ་བར་གནས་པར་གྱུར་ཅིང་ཐུབ་པས་གསུངས་ཟེར། དེ་ནི་དམྱལ་བའི་ནང་གནས་དགོས་ས་ནོག་ཞུས་ཏེ་ནོག་ལ། ཏོ་དེ་ནི་སུས་གསུངས་ས་ནོག་ཟེར་ན་སངས་རྒྱས་བཅོམ་ལྡན་འདས་ཁོ་རང་གིས་གསུངས་ཀྱག་ཞུས་ཏེ་ནོག་པ། འདོད་ན་ག་ཟུག་གསུངས་ས་ནོག་ཟེར་ན་དེ་ནི་འཇམ་དཔལ་བྱང་ཆུབ་སེམས་དཔའ་སེམས་དཔའ་ལ་ཁྲོས་པའི་ཉེས་པའི་སེམས་བསྐྱེད་པ་དེ་ཉིད་ཀྱིས་སེམས་ཅན་དམྱལ་བར་སྐྱེས་ནས་གོ་ཆ་བགོ་དགོས་པར་བྱའོ་གསུངས་ང་མཛད་དེ་ནོག་ལ། དེ་ན་ཙོགས་ལ་ཡང་དེ་སང་དེ་ནི་ང་དང་དྲ་ཞིག་ཟེར་ན་འདྲ། དེ་སང་ཡང་ང་དང་གསུང་ཆ་ལ་ཅི་གསུང་ང་མཛད་དེ་ནོག་ཞུ་ཉམ་པོ་དཔེའི་སྒོ་ནས་ཅི་བསྟན་ན་མཛད་དེ་ནོག་པ། དཔེར་ན་དེ་ནི་ང་དང་ནོར་བུ་རིན་པོ་ཆེ་དེ་ནི་དོ་ཤལ་ཡོད་པ་ཡིན་ན་ལ། དོ་ཤལ་ནོར་བུ་རིན་པོ་ཆེ་ཟེར་མཁན་པོ་ཡོད་པ་ཡིན་ན་ནི། ཏོ་ནི་དེ་ནི་ཤིང་ཁྱོང་ན་བཅག་ཉན་མ་ནོག། རྡོ་ཁྱོང་ན་བཏང་ཉན་མ་ནོག། དབྱུག་པ་ཁྱོང་ན་ཡང་དེ་ནི་དེ་དོ་ཤལ་རིན་པོ་ཆེ་བོ་བཅག་ཉན་མ་ནོག། ལྕགས་ཁྱོང་ན་བཅག་ཉན་མ་ནོག། འོ་ན་སུས་བཅག་ནོག་ཞུ་ཉམ་པོ། དེ་ནི་ཁོ་རྡོ་རྗེ་རིན་པོ་ཆེ་བཅག་ཅེས་ལ་ནི་རྡོ་རྗེ་རིན་པོ་ཆེ་དེ་ནི་ང་དང་ཁོ་རང་དགོས་ས་ནོག་ཞུས་ཏེ་ནོག་ལ། དེ་ན་ཙོགས་བྱང་ཆུབ་སེམས་དཔའ་ཅིག་ལ་བྱང་ཆུབ་སེམས་དཔའ་ཞིག་གིས་ཁྲོས་པ་ཡིན་ན་ཡང་ཁོང་ཁྲོ་སྐྱེས་པ་ཡིན་ན། དེ་ནི་དེ་བྱང་ཆུབ་སེམས་དཔའ་བོ་ཁྱེར་རེ་དེ་ནི་དམྱལ་བའི་ནང་ཆ་ནོག་ཞུས་ཏེ་ནོག་ལ། དེ་སྐྱེ་བོ་ཕལ་པ་ཞིག་གིས་དེ་ནི་ཁྲོས་ན་ཡིན་དང་ཡིན། དེ་ནི་བྱང་ཆུབ་སེམས་དཔའ་བོ་ཁོ་རང་དམྱལ་བའི་ནང་ཆ་ནོག། དེ་ནི་བྱང་ཆུབ་སེམས་དཔའ་བོ་དེ་ནི་དམྱལ་བའི་ནང་ཆ་བཅུག་ཅེས་སི་ལས་ཀ་གཅིག་རང་ཅིག་ཡོད་ཀྱག། དེ་ནི་བྱང་ཆུབ་སེམས་དཔའ་བོས་བྱང་ཆུབ་སེམས་དཔའ་ཞིག་ལ་ཁྲོས་བཏང་པ་ཡིན་ན་ནི་དམྱལ་བའི་ནང་ཆ་ནོག་མ་གཏོགས། དེ་ནི་གཞན་ཅི་ཞིག་བཅོས་ཏེ་བྱང་ཆུབ་སེམས་དཔའ་དེ་ནི་དམྱལ་བའི་ནང་ཆ་ཆ་མེད་ཀྱག་ཞུ་བ་མཛད་དེ་ནོག་ལ། ག་ཟུག་ཞུ་མཉམ་པོ་རྡོ་རྗེ་རིན་པོ་ཆེ་བཅག་ཅེས་ལ་ནི་རྡོ་རྗེ་རིན་པོ་ཆེ་དགོས་ས་ནོག་མ་གཏོགས་རྡོ་རྗེ་རིན་པོ་ཆེ་མ་ཡིན་མཁན་ཅིག་རྡོ་རྗེ་རིན་པོ་ཆེ་བཅག་ཐུབ་པ་མ་ནོག། དེ་ན་ཙོགས་བྱང་ཆུབ་སེམས་དཔའ་ཞིག་དེ་ནི་དམྱལ་བའི་ནང་བུད་ཅེས་སི་དེ་ནི་ལས་ཀ་ཡོད་པ་ཡིན་ན་ནི་ཁོ་ནི་བྱང་ཆུབ་སེམས་དཔའ་ཞིག་གིས་བྱང་ཆུབ་སེམས་དཔའ་ལ་ཁྲོས་བཏང་པ་ཡིན་ན་ནི་སྡིག་པ་ཡོང་ནོག་ཟེར་ཏེ་ད་ལྟོ་གསུང་བ་མཛད་དེ་ནོག་པ། ལྟོ་སོང་བ་ཟེར་ནི་དེ་ནི་ང་དང་ཅི་གསུང་བ་མཛད་དེ་ནོག་ཞུ་མཉམ་པོ། ལྟོ་ལ་དེ་ནི་རྒྱལ་ཚབ་རིན་པོ་ཆེ་ཧ་ལ་དེ་ནི་རྒྱལ་ཚབ་དར་མ་རིན་ཆེན་ནི་དེ་ནི་མ་བསླབ་བྱ་ཅིག་ང་དང་མ་ནི་གདམས་ངག་ཟེར་ན་འདྲ་བསླབ་བྱ་ཟེར་ན་གསུང་བ་མཛད་དེ་ནོག་པ། སྐྱེས་བུ་དམ་པ་གང་ལ་ཡོད་མི་ཤེས་ཤིང་གསུང་བ་མཛད་དེ་ནོག་ལ། སྐྱེས་བུ་དམ་པ་བྱང་སེམས་སྐྱེས་བུ་དམ་པ་གང་ལ་ཡོད་མི་ཤེས་ཤིང་། དེ་ནི་སྐྱེས་བུ་དམ་པ་ལ་སྨོད་པ་ནི་ཟེར་དེ་ནི་ཁོང་ལ་དམོད་མོ་བགྲང་བྱ་ཙོགས་ཚིག་ངན་པ་ཟེར་བྱ་ཁ་ངན་ཚིག་ངན་ཟེར་བྱས་ད་ལག་པ་སྐོར་རྡུང་རྒྱབ་བཏང་པ་ཟེར་བྱས་བོར་བཏང་ལ་དེ་ཚ་ད་ཡིན་པ་ནོག་པ། སེམས་ནས་དེ་ཙོགས་ཀྱི་ད་བསམ་ཁ་ནས་ཙེ་བིག་ཅིག་མོལ་བ་ཡིན་ན་ནི་ཟེར་ནོག་ཧ་ལ། ཨ་ནི་སྐྱེས་བུ་དམ་པ་གང་ལ་ཡོད་མི་ཤེས། སྐྱེས་བུ་དམ་པ་ལ་སྨོད་པ་ནི་དེ་ནི་ངན་སོང་བའི་འབྱུང་བའི་དེ་ནི་རྒྱུ་ཕུལ་དུ་གྱུར་བ་ཡིན་ཟེར་ནོག། ད་ངན་སོང་བ་ཆ་ཆ་ཟེར་དེ་ནི་ལས་ཀ་མ་ནི་ཆ་མ་ས་ཆེ་ཤོས་པོ་ཡིན་ནོག་གསུང་བ་མཛད་དེ་ནོག་ཧ་ལ། སོང་བ་ཟེར་ནས་དེ་ནི་ནད་འདི་ལ་དེ་ནི་ད་ཐལ་བས་མེ་གཡོགས་པའི་མེ་དོང་བཞིན་དུ་ཤིན་ཏུ་དེ་ནི་བག་དང་ལྡན་པར་བྱོས་ཤིག་གསུང་བ་མཛད་དེ་ནོག་པ། དེ་ནི་ང་དང་ས་དོང་ཅིག་བྲུས་ཏེ་ལྟག་གཡོག་པོ་མེ་བཏང་སྟེ་དེ་ནི་ལྟག་ནས་ཐལ་བ་བཀབ་སྟེ་ཡོད་པ་ཡིན་ན། དེ་ནི་ང་དང་དེ་ནི་མེ་མི་ནུག་བསམ་སྟེ་དེ་ནི་སོང་པ་ཡིན་ན་ནི་དེ་ནི་དེ་ན་བུད་ན་དེ་ནི་ཤི་ཆ་མ་གཏོགས་མེད་དེ་ནོག་པ། མེ་ནས་ཚིག་ཆ་མ་གཏོགས་མེད་དེ་ནོག་པ། འོ་ན་གཙོ་བོ་ང་དང་དེ་ནི་སོ་སྐྱེ་ཐ་མ་ཚ་དེ་ནི་སྐྱེས་བུ་དམ་པ་ཟེར་མཁན་པོ་གང་ན་ཡོང་སྲིད་པ་ནོག་ཧ་ལ། སྤྲུལ་པ་པོ་ནི་བྱེ་བ་ཕྲག་བརྒྱ་ཡིས་གསུང་བ་མཛད་དེ་ནོག་པ། དེ་ནི་སྤྲུལ་པ་དང་སངས་རྒྱས་དང་བྱང་སེམས་དཔའི་སྤྲུལ་པ་པོ་ནི་དེ་ནི་ག་ནི་ག་རུ་ཡོད་སྲིད་པ་ནོག་ཧ་ལ། དོ་སོང་བ་ཟེར་ནས་དེ་ནི་ཁོང་གི་ཡོན་ཏན་པོ་ལ་རྒྱུ་མཚན་དེ་ནི་ད་ཡང་དག་པ་དང་ཡོད་དམ་མེད་དེ་ནི་ཁོ་རྒྱུ་མཚན་ལོག་པ་ཞིག་བཤད་དེ་དེ་ནི་ང་དང་ཁོང་ང་དེ་ནི་མེད་པ་ཡིན་ན་ནི་བདེན་པའི་རང་དེ་ནི་ང་དང་ཅི་ནོག་ཟེར་ན་དེ་ནི་དག་ས་དེ་ནི་མེ་སོ་སོ་མེ་དོང་ན་མཆོང་མཁན་ཙོགས་ཤིག་ནོག་ཧ་ལ། དོ་སོང་བ་ཟེར་ནས་དེ་ནི་ང་དང་གྲོགས་ཚངས་པར་མཚུངས་པ་ཟེར་ན་འདྲ། དེ་ནི་ང་དེའི་ཡོན་ལ་དེ་ནི་སངས་རྒྱས་དང་བྱང་ཆུབ་སེམས་དཔའི་སྤྲུལ་པ་ཡོད་པ་ནོག་ཧ་ལ། དེ་ནི་སུ་ཞིག་ཡིན་ཧ་གོ་ཆ་མེད་ཀྱག་ཧ་ལ། དེ་ནི་ང་དང་དེ་ནི་ཁོང་སོག་པོ་མཐོང་ཆས་པོ་ནི་ང་དང་ལས་པོ་མ་དག་པ་ཟེར་ནི་སོག་པོའི་མཐོང་སོང་ཟེར་ནོག། སོ་སོས་དེ་ནི་སོག་པོ་ལྟ་བ་དེ་ནི་ཡོད་པ་ཟེར་ནི་སོག་པོ་མཐོང་ཆ་ནོག་པ། སྤེག་ཙོགས་ཤིག་ཡིན་ན་དེ་ནི་སོ་སོའི་གདོང་པོ་ལ་དེ་ནི་ཐལ་བས་བཅུག་སེ་མེ་ལོང་ང་ལྟས་པ་ཡིན་ན་ནི་དེ་ནི་མེ་ལོང་ན་དེ་ནི་ཐལ་བ་བཅུག་མཁན་ནི་གདོང་ཅིག་མ་གཏོགས་མཐོང་ཆ་མ་ནོག་པ། དོ་སོང་བ་ཟེར་ནི་སོ་སོ་ལ་དེ་ནི་ཆགས་སོགས་ཉོན་མོངས་ཁོང་ཁྲོའི་དྲི་མ་ཡོད་དེ་ཞིག་དང་མི་གཞན་པ་ལྟས་པ་ཡིན་ན་དེ་ནི་ཙོགས་ཤིག་མ་ནི་མཐོང་མ་ནོག་ཞུས་ཏེ་ནོག་ཧ་ལ། སྤེག་ཙོགས་ཤིག་ན་སོ་སོ་དེ་ནི་མཁྲིས་པའི་ན་ཚ་ཡོད་པ་ཡིན་ན་ནི་དེ་ནི་གངས་རི་ལྟས་པ་ན་གངས་རི་ཁོ་རང་དེ་ནི་ང་དང་སེར་པོ་མཐོང་ཆ་ཅེས་ཅན་གྱི་ནོག་པ། གངས་རིའི་ངོ་ན་ནི་ཤེལ་སེར་པོ་མེད་ཀྱག། དེ་ནི་སོ་སོ་སེར་པོ་མཐོང་ཟེར་ནོག་པ། འོ་ན་ཙོགས་དེ་ནི་ང་དང་དེ་ནི་ལས་མ་དག་པ་ཡང་ན་ཉོན་མོངས་དུག་གསུམ་གྱི་བཅིངས་མཁན་སོང་བ་ཟེར་ནི་དེ་ནི་ང་དང་ན་སོག་པོ་མཐོང་སོང་ཟེར་ནོག། དེ་བས་དེ་ནི་དུས་རྟག་ཏུ་དེ་ནི་ང་དང་དག་སྣང་སྦྱང་དགོས་ཤེས་ས་ལ། ཇོ་བོ་དཔལ་ལྡན་ཨ་ཏི་ཤ་གསུང་མཁན་ཙོགས་ལ་སེམས་ཅན་སུ་ཞིག་མཐོང་ན་ཡང་དེ་ནི་ང་དང་དེ་ནི་སྟོན་པ་ཙོགས་སེ་དེ་ནི་དག་སྣང་ཅོ་བོར་དགོས་ས་ནོག་ཞུ་ཅེས་ས་ལ། རྡོག་རྡོག་བཅོས་པ་ཡིན་ན་སུ་ཞིག་ལ་དེ་ནི་ང་དང་དགྲ་འཁྲུག་པ་ཡང་ན་དེ་ནི་ཁ་ངན་ཚིག་ངན་མི་འཇུ་མི་མོལ་ཅེས་པོ་ཁོ་ན་ཚང་མའི་སང་དྲག་ཤོས་ཡིན་ནོག་ཧ་ལ། དོ་སོང་བ་ཟེར་ནི་དེ་ནི་ནད་པོ་དེ་ནི་བདེན་པའི་རང་དེ་ནི་ཐལ་བ་གཡོགས་མཁན་ནི་དེ་ནི་ང་དང་མེ་དོང་ཙོགས་ཤིག་ནོག། དེ་བས་དོ་ལ་དེ་ཤིན་ཏུ་དེ་ནི་སོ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 ་གཟབ་གཟབ་ཅོ་དགོས་ས་ནོག་ཞུས་ཏེ་ནོག་ཧ་ལ། དོ་སོང་བ་ཟེར་ནི་དེ་ནི་ང་དང་བྱང་ཆུབ་སེམས་དཔའ་ལ་དེ་ནི་བྱང་ཆུབ་སེམས་དཔའ་ཞིག་གིས་ཁྲོས་པ་ཡིན་ན་ནི་བདེན་པའི་རང་དེ་ནི་བྱང་ཆུབ་སེམས་དཔའ་དམྱལ་བའི་ལན་ཆགས་ནོག། དེ་ནི་ང་དང་ཀུན་ད་ཡིན་པ་ཡིན་ནོག་ཞུས་ཏེ་ནོག། འོ་ན་བྱང་ཆུབ་སེམས་དཔའ་ལ་དེ་ནི་དེ་ཟུག་གི་ཁྲོས་ཤེས་ཟེར་དེ་ནི་ཁྲོས་དང་དམྱལ་བའི་ལན་ཆགས་དགོས་ཟེར་ཅི་ནོག་ཞུ་མཉམ་པོ། དེ་ནི་སངས་རྒྱས་ཟེར་མཁན་པོ་ག་ནས་ཡོང་ནོག་ཟེར་ན་བྱང་ཆུབ་སེམས་དཔའ་ནས་ཡོང་ནོག་གསུང་བ་མཛད་དེ་ནོག་པ་ལ། སངས་རྒྱས་ཟེར་མཁན་དེ་ནི་ང་དང་ཚང་མ་ལོགས་སུ་རྩ་ཆེན་པོ་རྩི་ཅེས་པོ་དེ་ནི་བྱང་ཆུབ་སེམས་སྒོམ་པ་ལ་དེ་ནི་ཡོང་ཟེར་ནོག། དེ་ནི་བྱང་ཆུབ་སེམས་ལ་དེ་ནི་ང་དང་མཐོང་ཆུང་ཁྱད་གསོད་དེ་ནི་ཙམ་ཞིག་གིས་དེ་ནི་བྱང་ཆུབ་སེམས་དཔའ་ལ་ཁྱད་གསོད་ཅོ་མཉམ་པོ་བྱང་ཆུབ་ཀྱི་སེམས་ལ་ཁྱད་གསོད་ཅོ་ཟེར་ནོག། བྱང་ཆུབ་སེམས་ལ་དེ་ནི་ང་དང་དམོད་མོ་དྲངས་ཟེར་ནོག། བྱང་ཆུབ་ཀྱི་སེམས་ལ་དམོད་མོ་དྲངས་ན་སངས་རྒྱས་སི་རྒྱུ་དམོད་མོ་དྲངས་ཟེར་ནོག་ང་ལ། དོ་སོང་བ་ཟེར་ནི་དེ་ནི་ང་དང་ཅི་ཆ་ནོག་ཞུ་མཉམ་པོ། བདེན་པའི་རང་དེ་ནི་ང་དང་ཡུལ་ལ་དེ་ནི་ང་དང་གཟབ་གཟབ་ཅོ་དགོས་ཤེས་ཤིག་ག་ལ། དེ་ནི་བདེན་པའི་རང་ད་སྐྱེས་བུ་དམ་པ་ག་ན་ཡོད་ཤེས་ས་མ་ནོག། དོ་སོང་བ་ཟེར་ནི་དེ་ནི་ད་བྱང་ཆུབ་སེམས་དཔའ་ཀུན་ལ་གྲོགས་ཚངས་པར་མཚུངས་པ་ཅོ་བའི་སུ་ཞིག་ཡིན་ན་དག་སྣང་སྦྱངས་སེ་དེ་ནི་དམོད་མོ་དྲངས་མ་དྲངས་ཞུ་དགོས་ཤེས་པོ་ཁག་ཆེན་མོ་སོང་ཟེར་ནོག་ང་ལ། དོ་སོང་བ་ཟེར་ནི་དེ་ནི་ང་དང་གལ་སྲིད་དམོད་མོ་དྲངས་པ་ཡིན་ན་ནི་དེ་ནི་བདེན་པའི་རང་ད་དམོད་མོ་དྲངས་ཁ་ངན་ཚིག་ངན་དེ་ནི་རྡུང་རྒྱབ་རྒྱབ་ད་ཡིན་པ་ནོག་པ། དོ་སོང་བ་ཟེར་ནི་དེ་ནི་དེ་ཟུག་ཅོས་པ་ཡིན་ན་ནི་ དེ་ནི་བསྐལ་པ་ཁོ་རང་དམྱལ་བའི་ནང་གནས་དགོས་ས་ནོག་ཟེར་ཏེ་བསྐལ་པར་དམྱལ་བར་གནས་པར་འགྱུར་ཞིང་ཧ་ལ། བསྐལ་པ་ནི་དམྱལ་བར་གནས་པར་འགྱུར་ཞེས་ཐུབ་པས་གསུངས་ཟེར་ཏེ་དེ་ནི་དོ་གསུང་ང་མཛད་དེ་ནོག།